ားလုံးမျောနေတူတူပွဲစပါတော့ကျောင်းစီရအကျောင်းစီးပွားရေးမှာလာတော့ဒီကဘွယ်လေနကနာဘွယ်အားလုံးမင်္ဂလာပါ။အပါပွဲရင်ဆောင်တယ်။ဒီကဟိုကနေအိမ်နဲ့အယောင်နဲ့လှတယ်နော်။ဟုတ်တယ်ကိုကြီး။ကိုကြီးလာနောက်ကြတော့ပါစားအောက်ခံပွဲအရင်စမယ်နော်ဟယ်လိုကိုဟယ်လိုအော်ဟုတ်ကဲ့ဥပပါစားမယ်ဟုတ်ဟုတ်ကဲ့ငါ့ဟိုဘာဖြစ်ပြောမယ်နော်ဟုတ်ကဲ့ဟုတ်ကဲ့ဟုတ်ကဲ့ဟုတ်ပြောပြမယ်ဟုတ်ဟုတ်ကောင်းပါရဲ့သိပါရဲ့အပါသာအောက်ခံပွဲပါနော်အားလုံးပဲမင်္ဂလာပါဗျာမှောင်နေဟုတ်တယ်နည်းနည်းလေးအနေကနာလေးကိုကျွန်တော်ကင်မရာလေးတုတ်လိုက်တယ်နေဝိုင်းလာမှုကြီးပါနော်ဘယ်မှာစင်းသေးလို့နေဝိုင်းလာမှုလင်းသွားပြီလို့ဟောပြောပါတယ်နော်အလင်းရတာအကုန်ပဲဗျာနော်အပြင်ပြလာပါဟုတ်ကဲ့ပါကိုနော်ရပြီကျွန်တော်ဒီတိုင်းလေးပဲထားပြတာနော်ကိုရဲထက်နော်အုပ်ပါနော်ဟုတ်ပါပါယူနေတယ်ပြပါယူနေတယ်ဟုတ်ပါလေအဲ့ဒါကပက်ချင်းဟယ်လိုကိုအဲ့ဒုတိယဝက်တပွဲတည်းယူလာတယ်ဟောဒုတိယတပွဲပဲယူနေတယ်ဆိုတော့အားလုံးစမ်းမိကြတယ်ကျန်တာတော့ဘာလဲဟောပြောပြီးတော့ဟောဟောဟောအဲ့ဝက်ပွဲစပါပြီနော်မဟုတ်ကိုသူဖုန်းပြောနေလို့ပါနော်အားလုံးဖုန်းလဲဝါထားလိုက်ပါလားမတန်းလုံးတယ်ဒါလေးလည်းသိစီရနော်ဓမ္မနီပါကွန်မင်းသားလေးကိုကြည့်လိုက်ပါတော့ကွာကွန်မင်းသားလေးကိုနှလုံးပေါက်ပွဲစပါပြီနော်အပါစားအောက်ခံပွဲပါဝေးပါနော်ဝမ်းလက်ပါကြောက်စရာစားပစ်ပါရာယူပါရာယူပါဟဲ့လောက်ဝမ်းပါလောက်ဝမ်းပါလာပါရာယူပါလောက်နေပါနဲ့ဟဲ့ဟယ်လိုဟုတ်ကဲ့ကမပြောပါ
哦，过得了不？完了吧？完了吧？哦 ，OK OK， 好好好。OK OK OK。OK OK， 不用来了。OK OK OK。OK OK， 就不用来了。完了吧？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 猫呢？后边吧，你妈。完了吧？那我们三个签了，恢复三个吧。来加的了。对。发光的秘诀呀。完了吧？完了吧？等恢复三个光那个，等等等。电脑乱玩。OK 吧，姑妈妈。完了吧？哎，没完了，呀。丢了吧？丢了就咋玩呢？当时有这么太阳系吧？毛毛。Let's do吧。好对鬼，毛疯了不留下来，别没演了没？丢了吧？丢了吧？外面还没吃饱，那你能干些那玩意比他吧的？来赌吧！赌了吧，江西那边是钞票歪了。你们，我这都在你们边上听见了。你们，对，丢了吧？我把来木工的给摆了。来，丢吧。好嘛，别过夜了。好嘛，别少出一点嘛，嗯。丢了吧。丢吧，地瓜那那酱，那谁洗鱼啊？记不记得？丢了吧！丢了吧！来丢吧！来丢吧！来丢吧！什么玩意儿？来丢吧！先把来丢吧！对，你成了特别标的。梦了，梦了，是吧？零，两把，两把，两把，是吧？你那了我毛，我毛，丢了吧，搞一下呗吧。来丢吧，来丢吧，对呀，那家伙呀，喏。
巴萨奥肯会的。玩猪吧，玩猪吧，玩猪吧，等一等，稍微。2-1 嘛呢？1-2 1-2 2-1 嘛1-2 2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 -2
တရားပြီးကုံမင်းပွဲရှိရနော်ဒီနှစ်ပွဲပြီးကုံမင်းပွဲ3-2 ဟုတ်ကဲ့မထိုးအောင်ထိုးအောင်ထိုးပြီတူ3ပါပဲနော်2 3 3 2နဲ့လဲနေပါလေthree two ပါနော်ဒီဘွယ်မိုးချုံမဲ့ဘွယ်ပြဟုတ်ကောင်းပါဘွာကြောင်းစရာတင်လာနာတော့2-3 ပါမချက်နဲ့3-2 ပါရဲ့နော်ဘသူနဲ့လဲအေးအာအိုင်မင်းနဲ့လဲဘသူနဲ့လဲဘယ်ဝါနဲ့လဲကိုတူကြတော့နော်သမတ်တက်သွားပါလားโฟร์ทูอ่ะเอ๊ะไม่ดีว่ะโฟร์เนี่ยครับโฟร์อ่ะดูโฟร์อ่ะโฟร์อ่ะโฟร์อ่ะเอาไว้เราจ่าล่ะเว้ยสาเวป้อมมาไหนล่ะวะเวลาเดินไปเลยยังมาโฟร์ทูอ่ะมีบีบ่ะจ้องเสียมีบายบ่ะ3 4မြောက်သွားပါပြီเนาะဟိုချင်းတက္ကသိုလ်နဲ့ဟာလာခွေးဟေး3 4 3 4 4 3 4 4-3 ပါ 3-4 ပါ ဈေးကောင်းနေဈေးပွက်ကြီးရွာပြန်သွားတာပြန်လာ3-4 ပါ 3-4 ပါအောင်ပါဗျာသွေးလေးတို့လိုက်ထိတာရောနော်4-3ပါ4-3ပါ4-3ပါအရာယူပါအရာယူပါဟေးဘယ်လိုလဲဘယ်လိုလဲနော်3-4ပါပါစားဘွက်တော်ကြာတာ4-3ပါအမတ်ကတော့ကိုဘယ်ကကိုလီတို့လားကိုလီတို့လားဒါရစိတ်တစားစားတယ်အေးဘာလဲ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 4-3 ပါ
ဒီလိုပါပဲဒီတိုင်းပါပဲเนาะမှတ်ကပဲကဲမီဟိုဘက်ပြန်ရောက်သွားတယ်ဟိုဘက်စားပဲပြန်ဖြစ်သွားတယ်ဒီဘောဒီဘောပါရာယူပါအာကောင်းပါဗျာကိုကြီးအာကောင်းတယ်ဗျာဖီလီတူရဲ့တစ်ချက်ခိုင်းပြီးကြတော့မှဆုံးလို့ဟိုးပြီးပါဟိုးပြီးပါရာယူပါဖီလီကခြေကွင်းထဲရောက်သွားကြတော့ဖျားဖျားတို့ခဏလာ4 4 3နဲ့လဲနေပါရဲ့နော်အေးအမတ်တမတ်တက်ပါဗျာဟိုအမတ်တူပါပါဗျာအမတ်တူပြောပါရဲ့နော်မတူပါနော်ဟုတ်တယ်ဗျစားပဲပေါက်တဲ့တင်နိုင်ပါပဲအမှညာတဲ့တင်ကရှုံးပါပါစားအောင်ခံဟိုးပါပါဟိုးပါပါဟိုးပါပါရာပါအခွင့်ဆိုရင်လည်းဘလော့ကဝင်ပါလေမလွယ်ဘူးကဂျေးကိုဂျေးကိုနှိုက်ပွဲမလို့ဂျေးကအနှိုက်နဲ့ကိုရှင်ကန်နိုင်တယ်တော်တော်မာခြေကကျောင်းနော်နိုင်တော့ကသူကျောင်းကန်နိုင်တယ်ဟိုးဟိုးပါဟိုးပါဟိုးပါနော်အမတူပဲရှိပါသေးတယ်ဟုတ်ပါပဲနော်အမတ်တမအော်ပြီးလို့မယ်နော်ဟုတ်ပါပဲဟုတ်ပါပါဟုတ်ပါပါဒါပြီးအနိုင်ပွဲပါနော်ရာဇဝရာဇဝလောက်တော့လေ Oh my god ကိုတင်ကိုဗျာအာဝေးဘူးရလည်းမိတယ်ဗျာမိတော့အပ်ခေတာပဲကောင်းပါလေကွာသိစောအဲတော့တင်တာကြံသွားဗျာသိစောတော့သူ့ကိုယ်သူနှလုံးရှိတယ်ဆိုတော့ကျွန်တော်လမ်းပြောပါတော့ရာဘူးလေဟုတ်တယ်ဗျအနိုင်ပွဲလဲဘဝသမအနေနဲ့ဘရောကိုပြန်ပြီးကြော်လို့ပေါ့နည်းနည်းခဲရင်လဲကဲဟိုးဟောပါဟိုးဟောပါအဲ့ကြောင်းစရာစိတ်တစားချုပ်လာတယ်အိုးမန်မန်နော်မန်နော်ဟောပါဟောပါဟွေးလေးတို့ရဲ့စိတ်ကစားချုပ်သူကသူလည်းဗေနာထိုးထိုးမှန်းမသိချင်းလုံးလည်းပဲရလို့ရောက်ပါမသိဘူးလက်ကဟောပါလေကွာအဲ့ဒီချုပ်နဲ့ဒီဘက်လိုကြောင်းပါဟုတ်တယ်လေဒီကြောင်းနဲ့ကြောင်းပါဟောပါအဲ့ဒီချုပ်ကရလို့ရောက်ပါမသိဘူးသူတို့သူလည်းပဲတော်တော်ကြောင်းပါဟောเอ้มีตัวดีล่ะจ้องเสียชิมมั้ยปฏิเสธไปแล้วเนาะ5 4บาทแล้วก้าวมาจ้ะจ้องเสียดีลงสุดแล้ว5 4บาท
four five 啊，哎，老五三，这不要嘛，不要嘛，第几个了？不要嘛，江梦伟，不上嘛，对吧？我这边还，我这边不会的，外边不会的，在这里面，喏。这个没有漏来的哇哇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 哇5-4帮我那边剪完哦剪完秘密进来了呢5-5等一下也就不上了吧哦家里也微微好好好你们这样的怎么样嘛？快步啊！在这路子干啥呀？快里头啊，里头没，几里没有，没了没有。4-5加你雷刚多少没？别干，老五，你那练什么？你那练效率能杀了你？快扑吧！快扑吧！你那叫完吗？你娃一边讲啥？4-4多少？喏。4-4吧。4-4。高哪个？4-8。5-4。你那会儿，你要来翻了，你们。过来吧。这好吧，说不定。咋呗？那能把娃娃呢？没丢给娃娃。不用再搞了，不用。
စ်အောင်မှတ်တူပါပါနော်စစ်အောင်ပါစစ်အောပါစစ်အောမှတ်တူပါပဲနော်ကဲစစ်အောပါပဲစစ်အောပါတောင်းပြီးရအောင်ကျောင်းဆရာ level 5သိန်းပြီကျောင်းဆရာ level 5သိန်းနော်ပါစားအောက်ကကျောင်းဆရာ level 5သိန်းရပါဟေးဘယ်ကိုလဲကျောင်းကိုစစ်အောပါမှတ်တူပဲရှိပါသေးတယ်နော်သူတင်ကိုတင်ပဲဗျဟယ်လိုပါစောမေတာမမတောင်းစီတယ်အဲ့ဒါချက်တော့အော်မတူပါပဲနော်အားရမင်းရကွာဂျားရရတယ်ဘာတမဘာမဘရိုဘာတင်းပြီးဘာလဲဟုတ်ပြီတော့ဟုတ်တယ်ကိုလေးတို့စိတ်တရားချုပ်တယ်မထိုးသေးရအမှတ်မလို့သေးလို့အမှတ်လို့မထိုးတာฮัลโหลอ๋อเปล่าอยู่นะอ๋อข้างในนะเออว่าเฟ้ยเมื่อจะละโคตรเลยมาโคตรละมันสักทีดีบักก็ตีนรอบอยู่หมดเลยย่ะละตีนรอบอยู่หมดเลยย่ะละโอ้เอ็งอยู่นะဒီပွဲလာဒီပွဲလာရအဒီပွဲရယူကိုမင်းရောပါအကိုမင်းနဲ့ဆက်လိုက်လို့နော်ဘယ်ဘူးသိပြီလားရပြီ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 နော်ဘောအဝကွေးဘူးဟုတ်တယ်ဟုတ်တယ်ဟုတ်တယ်ဘောဟုတ်တယ်ဟုတ်တယ်ဟုတ်ပြီဟုတ်ပြီဟယ်လိုစစ်အောပါစစ်အောပါအာဘုရားဘုရားကြီးဘုရားကြီးကျောင်းဆရာဘုရားကြီးပါဟမ好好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 好
ขนาดเลยวะเนาะน้าอยู่นี่บ่าน้าเลยบ่าน้าอยู่นี่บ่าเนาะอารมณ์ว่าใส่ชีจีนเนี่ยจีบไปบ่าป่วยแล้วจ้าแล้วใส่ชีจีนเนี่ยจีบไปจ้าบ่าว่าโคตรเนี่ยหลุดหน่อยละเพี้ยนเนี่ยนี่แหละกระซ้าตะมาส่งชื่อเลยนะครับพี่ชอบมั้ยก็ไปเปลี่ยนซะเนาะเสร็จโอ้บ่าวเนาะဆာဘက်လုံးပေါက်သွားပါပြီနော်ဆာဘက်စစ်ပါတိုင်းတော့ဆာဘက်လုံးပေါက်သွားပါပြီဟုတ်တယ်ဒီနေ့ဒီတပွဲနဲ့ပြီးပါပြီတယ်ဗျာကောင်းပါတယ်ဗျာဟောကျော်ပါ67မှာဟုတ်တယ်ဗျာတယောက်တည်းဝါဖစ်ကလို့လို့အထင်းကတယောက်တည်းပါ7 10ပါ7 7မှာတော်တယ်လက်ကြည့်ရနော်တော်ရင်အောက်မှာမလို့အာမိသွားပြီကဘတ်တာ7 7ပါဂျန်နာဂျန်နာไอ้สิบาเล้งจะซะเว้ยเราลงแทบปอกเลยนะเนาะคู่จ้ะเนาะวิ่งหลุดๆเลยจริงๆมีเนี่ยไอ้สิบาอย่าลุกอย่าลุกเฮ้ยนั่นเฉลี่ยเฉลี่ยเสร็จไอ้บาไอ้สิบาข้องเอาไว้ข้องมาเลยสิไอ้บาสิไอ้บาเดี๋ยวกูทําให้เองนี่เจ้าเสียเป็นก็เวรเลยอ่ะเนาะก้าวมาเลยว่ะตอเซนปวยชื่อเลยเนี่ยเนาะตอเซนเนี่ยโกมินเนี่ยปวยชื่อเลยกูไม่น้าอยู่เลยก็มาเลยเปียกออีอะกออีโหลขอเลยนะเนาะกออีโหลขอเลยนะตะลุงเสร็จว่ะเปียสิไอ้บามั้ยไอ้บามาตัดแม่ดาวไอ้บาเอาเดี๋ยวกูเงี้ยๆตูอ้าตาเจนน่ะตูเว้ยเปียเนาะเอ้ยเอาเลยเปียคุยปุ๊บก็เลยมีเลยเปียไอ้สิบไอ้สิบาคุณอ่ะป่วยหมายลายอ่ะเนาะกูย้ายกูย้ายน่ะ20 30แล้ว
Nice sip of wine, not for me. Nice是奶吗？回复我，这是照片多一点啊。 Nice 吧，恢复的是照片吧。五百了。三百。剩哪一码？那不他妈问了吗？比的呀。剩哪一码？他妈问了吗？比的吗？比的。 是吧？这钞票呢？喏，回不了吧？那是吧？我得到这个门去读书吧？喏。 那是吧，是俺变白的了。那是吧。是俺变的。我是吧。我是吧。没让他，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 没让他。 是，我嘛，是那边的鱼啊，喏。两刀。两刀。哎，怎么样？完事了。完事吧。 这边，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 这
ကလုံးမလုံးပြန်တယ်7 1မှာเซเว่นวันมาเนี่ยไม่สิกูไอ้หมูเนี่ยเข้าเนี่ยแหละจริงไม่เหนื่อยเช็งไงเนี่ยเช็งโอเคป่ะกูตะทีกูละมาละสะตะมะคนละมะบ่าโมชุบต่อมาเว้ย
来吧，我吧。我又表头了。好好盖吧，在这，就在这里。7万5万吧。这等于六张票吧，一个呢？7万5万吧。
再听我。太精神了。喂，来吗？好的，可以变慢来呗。昨天没拉包呢，你过年把手机留在公拉的。晚安，来吗？来，蘑菇背部了。晚安，来吗？晚安，来吗？喏。真来了嘛？真来就好运气了。来，晚吗？来，晚吗？来，晚吗？喂喂，喏。一岁呗，老王别别别！别都别呀，你嘞！这三公就别呀，你嘞！老王嘛，谁的？他别的，这三公哎，这没碰到嘞，这没碰到嘞。我住啥地方？啊，你弄对的了，所以。哎嘛，老的老王，没住啥地？哎嘛，没住啥地？啊，可以，哎呀，美女。干嘛嘞？老的，这个老王是谁？你批的。完了吧呢？完了吧？搞完别搞一门了哟！搞一门那么累了，别呢？好的，别克拉，克拉个五十两多那几年是吧？多少家了？哎，完哦，没丢啊，完了。啊，来呗，来呗。张四呀，来呗，变皮娃一个，喏。啥子项目了？呀呀，没叫，呀呀，这三十倍啊，我感觉倍倍。完，二吧，三十的啊，三十的。那我没听到，我感觉。哎，你让这里都不办理，这里都不办理。啊，我办理，啊，我办理。哎呀，你不要理，你来干嘛？你不要理。我跪不了，呀，没救嘛，没交代嘛，救你来嘛。跪不了呗，等等。好的，你问奥凯嘛，喏，奥凯不会不着家伙了。可以嘛，我一月一岁呗。家里没吃过呢。完，奥吧。要唱的高不高嘛？喏，真是。哦，人家那真是，嗯，干啥来？哈哈哈哈哈哈！你干啥的？我没，我想在里边干的，不用干嘛？我不干老表。那还老表吗？我没干嘞。那啥老表啊们？哎，后面多少有啊？管二吧，我们来呗，那进来来呗，兄弟。管二吧，哎，他妈呗，喂娃比，喂娃比，不给。猪湾皮娃比呀，猪湾嘛呗，好嘛嘞呀。啊，国际来了，国边呢？国际来没来边？都管嘛，国际来没来边呢？都管嘛，都是啊，
เจ้าเสียกงซาไปบ่เนาะวีวาอยู่อ่ะกอยมีวาก้อยมีวาบิฮู้วะมาฮู้วะมาอ่ะเสียไปกะขอชูอ่ะกอยีลูกขอเนาะเจ้าเสียไปกะขอชูกอยมีวาอยู่อ่ะเนาะขอชูอะกูอ่ะหาไม่มาตานี่ฮู้วะมาขอชูไปมากอสิละหมั่นล่ะพี่อ่ะเนาะเจ้าเสียกงซาไปသိင်းဆိုတတ်ချင်းဗျာကောင်းပါလေဗျာတတ်တာလည်းကောင်းတယ်ဆယ်တာလည်းကောင်းတယ်ဗျာနော်ဟုတ်တယ်ကိုကင်းဆိုတို့အဲ့လိုမျိုးလစ်တွေရောဖိုက်တာတွေရောကောင်းတယ်ပွဲကြမ်းနေတာဟုတ်တယ်လုံးဝကြရင်ဆိုတာပြည့်ရလေတွေ့ပါလေပြည့်ရလေတွေ့ရပြည့်ရလေနောက်ဝဲကြရင်နောက်ဝဲကြရင်ကိုမင်းဘုဒ္ဓလင်ဝင်နေရလို့ညှက်လိုက်ပါနော်နောက်ပိုင်းဘာသာပွဲတွေသိမလို့လာပွဲတွေတက်တော့ဘူးနော်ပါစားပွဲဆိုကိုမင်းကမလွန့်ဘူးချာလို့ငါပြောရတာကိုမင်းကအေးအေးစိတ်နေငါစကားတချေတော့ကောင်းပါပြီဟာအာကိုကြီးဟာမင်းကတောင်းတော့လားဆိုစိတ်မပေါ်တတ်ဘူးဂိုင်းဂိုင်းဟာဟုတ်တယ်ကိုနေလင်းညေသူဟုတ်ဖြစ်သွားပါပြီနော်သိန်းစော်ရဲ့ပွားစားပဲတလုံးပေါက်သွားပါပြီသိန်းစော်ရဲ့ပွားစားပဲတလုံးပေါက်သွားပါပြီနော်နောက်တလုံးဟုတ်တူပါကျောင်းဆက်ကသမင်းသားလက်မရပြီသမင်းသားလက်မကင်ထားရပြီဟောကျူးဆဲလာပြီးပြီပဲဇဇဇဇသူဟုတ်ပါသူဟုတ်ပါလက်ခံလာဟုတ်တယ်ကောင်းလေးနောက်နောက်မှာရှိတယ်ရာယူပါရာယူပါဇဇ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 ဇဟုတ်တူပါနော်ဟုတ်တူပါခေါ်ကြီးစားပဲပါနော်ခေါ်ကြီးကွင်ပါပါဟုတ်တူပါတူဟုတ်စားပဲချိန်ပါနော်ဟုတ်တယ်ခုနရက်ပြစ်တဲ့လုံကမိရမှာမိရပွက်ရတူဟုတ်ပါနော်အော်ဆရာလေးရေလှုပ်ချလိုက်လက်အော်ပြန်ဆင်းသွားပါပြီဘယ်ရောက်ဘယ်ဘက်ကကြီးလဲလက်အော်ပါဘာကြီးဘယ်ဘက်ကကြီးလဲကျင်းစောထွေးလိုက်လွင့်မှလာကိုရေဘာပြောရလဲဘာလိုက်လွင့်အခုလိုက်လွင့်နေရပဲလေကိုမင်းကလိုက်လွင့်ပါဗျာနော်ဒီနေ့ရှိတဲ့တဲပွဲ၃ပွဲလုံးလွှင့်မှာ။ကျောင်းကျန်လိုက်ခွဲရမလို့လေ။ဘရော့ဝဲ။လက်အော်ဟုတ်ခွဲရတော့။ဒီကစားထိုက်ပြီးပြ။ဘလုံးလေအလံရောက်တာ။အုံအုံပဲ။လက်အော်ပါ။နည်းနည်းဝေးပါနော်။လက်အော်ပါ။这个佛啊完了吧我没过呀你东东年不会比我也没过呀
你不会那都不会见你的那也不会见你的玩了别多那等着这么变大外边没那边啊可以这样的套呢只有外面可以套呢这样的后面不可以不知道吗好的公民不会来六名吧那完了吧这个是比喻啊老弟不会没写到所以点比喻完了吧完了吧完了吧风里来不会爆鬼了吗？我老板，我这么他妈能来轮来轮的，来轮来轮的，我多少没人叫住来罗干的车了，光棍，多少没人叫住来罗干车了，钱他妈的没几没，多少没人叫。你看这来轮的，钱他妈的叫的还没有，昨天都干不住，没嘛叫的还没有了。哪里来叫的？你看这，完了吧？我保护你家那个旅客的，你妈招的，说招的。啊，高外边这个了，这个了，来几了？高外边呢？来五万嘛边，我一下呗。加油啊！加油啊！哎，来五万嘛。我点个哦，卡路哦，完了吧，完了吧。他们都背记下来，光着青龙湾的毛头，来来，没买着了。毛里没有江苏江水，青龙湾的。完了吧，亏不杀呗吧。好的吧，那要得那要得的，那要得。前面的话，不好用了，好的。有了吧。来读吧。可以可以可以。讲什么？来读吧。我也都想搞了，又怪要干嘛了？喏，怪要么弄？搞嘛？你看江西啥子？威娃的啊？都来吧。好的，没江苏的都在给我推送，不要等了。刚才给我们不要忘，没江苏江苏人。Oh my god！ 高磊，好变亮呀！好嘛人啊，这高磊，啊变亮，过来噻，过来噻，不能高价买呀，这边，贵呀，便宜了这。我这来亏不高的，我这来涨起来来高的这。加油啊！
လက်ပါနည်းနည်းဝေးပါလေလက်ပါရာယူပါရာယူပါဟေးတောင်းနေတောင်းနေมีไว้ครับโอ้เล่นผิดตัวไปเนาะโอ้เล่นจูดาปั้นตาเนี่ยไล่เลยครับไม่ยาแล้วโอ้เล่นผิดตัวไปเนาะกระแสนี้ล่ะยะกระแสนี้ดีอ่ะแล้วหอบป่าวยาลูกยาลูกเฮ้ยเราไลฟ์เนี่ยอ่ะตัวยะยะรู้สึกว่าด่ายะไอ้เรากินไม่เห็นเลยคนนี้เนี่ยโหฉันไม่ได้ไม่รู้ชื่อยาลูกยาลูกมันง้างยะอะไรกูไอ้ไอ้อย่างกูไลฟ์ไม่เลยล่ะตาตาอุตส่าห์มาใส่ญิบุข้ามากว่าปุ๊บละบาละหอบบาเฮ้ยไปดิเฮ้ยไปดิงั้นเลยหอบละบาวินเนี่ยหลุยมอดามอดาไลท์ล้วนน่ะเรามาเหมียวล่ะเดี๋ยวเดี๋ยวเสียเนี่ยแย่เนาะแล้วหอบป่าวไม่มีเต็มบ่าวเยอะแล้วเสียเสียมาหอบเยอะแล้วครับครับโคช่างครับครับมีอ่ะโหล่ะโหอย่าโหไม่ดูมาอ่ะไอ้โหโหโหแล้วว่ะโหอย่าโหครับยาดูว่ายาดูว่าเฮ้ยแล้วหอบป่ะซอยแต่ไม่ท่องเลยมะเนาะยาดูว่าโอ้ยอะไรกูมาเลยมาเนี่ยทําอะไรเกษียณจะมาหลอกได้ไหนครับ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 โอเคแล้วอะเดกาเวเฮ้ยละบาเฮ้ยมาแล้วโอ้ละบาครับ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 เฮ้ยလာဘဲမှာဆရာလေးကိုရှုံးမယ်အနိုင်ဘဲမှာဆရာလေးကိုနိုင်တယ်ကိုရပြောင်းမယ်ရှင်ဘင်းနမိတ်ဆက်လာတယ်လေအာယူပါအေးဟုတ်တယ်ဗျလွှင့်တော့လွှင့်ပြီးတယ်ကသိန်းနဲ့နည်းကောင်းပါ့ဗျာဝမ်းဟုတ်ပါကျောင်းဆရာဆယ်ဝါးတော်တော်ကောင်းပါနော်ဘယ်နဲ့ဆယ်ဝါးတာ38ဘေးနေမယ်ဟုတ်ကဝမ်းဟုတ်ပါ38တဲ့38ဘေးနေวันหอบป่ะไอ้น่ะอป้าวน่ะไปได้เลยโหอ่ะแท้ဝင်ကြီးจ้ะล่ะเป็นอวนถั่วดินเนี่ยสกามาจ้ะวันหอบป่ะสกามาจ้ะคุณเตรว่าอันนี้มาใหญ่มุ้ยเลยเนาะเสียคุณมาทําใหญ่จ้ะโหอันนี้ไม่เหมาะนะครับแต่ไม่ลงเลยมาเนี่ยนะยาลูกเราไปได้ไปหมดจริงวันหอบป่ะอําเภอไอ้ป่วยนี่ก็ชอบกินนี่เนาะยิ้มเลยเราทําตัดๆไปเนี่ยทูหอบป่ะเล่มแล้วเราว่าแน่จริงๆไม่รู้เนาะโอเค38เป้ยังจ้องเสียเวลานี่เป้ยหอบป่ะตําลีเป้ย38เป้ยังจ้องเสียเวลานี่เป้ยยาทูป่ะใช้ตลอดด้วยนี่ทูนี่หอบป่ะဟုတ်ပါဘူး။ကိုရတရေကကြည့်နေတဲ့အတိုင်းပဲဗျာနော်။ဟုတ်အော်ဖြစ်သွားပြန်ပြီ။ရာ